ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ ܡܢܕܪܫ ܩܕܡܬܘܟܘܢ ܒܪܝܟܐ. ܠܐܟܐ ܠܐܫܘܪ ܣܬ ܒܢܝ̈ ܐܘܡܬܝ ܐܗܐ ܚܘܪܙܐ ܚܕܬܐ، ܝܥܢܝ ܬܒܝܠܝܬ ܩܐ ܐܫܘܪ̈ܝܐ ܕܝܢܐ ܐܝܟܐ ܕܒܚܝܐ ܝܢܐ، ܒܚܙܝܐ ܝܢܐ ܒܥܕܢܬ̈ܐ ܦܪ̈ܝܫܐ. ܐܢܐ ܚܘܪܙܐ ܕܬܠܒܙܝܘܢ channel 1، ܩܕ ܝܠܗ live، ܒܢܝ̈ ܐܘܡܬܝ، constant streaming، ܬܪܘܢܬܝ constant streaming ܝܢܐ، live ܝܢܐ. ܐܝܢܐ ܐܚܪܢܐ ܐܢܝ ܚܕ ܡܢ music ܝܠܗ، ܐܚܟܝ ܐܚܪܬܐ ܝܠܗ، ܐܢܝ ܕܚܘܪܙܐ ܚܕܟܡܐ documentaries ܝܢܐ ܫܘܠܐ، ܗܡܙܡܬܐ ܝܠܗ 8 ܣܥܬ̈ܐ، ܚܪܬܐ ܡܢܕܝ ܒܕܪܝ، ܒܬܪ 8 ܣܥܬ̈ܐ ܒܕܝܪܐ ܝܢܐ ܟܠ ܐܢܐ ܚܘܪܙܐ، ܚܪܬܐ ܒܬܪ 8 ܣܥܬ̈ܐ، ܝܥܢܝ ܓܘ ܚܕ ܝܘܡܐ ܬܠܬܐ ܓܗ̈ܐ ܒܕܝܪܐ ܝܢܐ. ܝܥܢܝ 8 hours ܝܠܗ repeat ܗܘܝܐ ܬܠܬܐ ܓܗ̈ܐ ܓܘ ܝܘܡܐ. ܐܝܓܗ 12 ܟܘܬܪܐ ܫܪܘܝܐ ܝܠܗ ܗܡܙܡܬܐ ܕܝܝ ܠܐܟܐ ܒܥܕܢܐ ܣܝܕܢܝ، ܘܚܪܬܐ ܡܢܕܪܫ 8 ܒܪܫܝ، ܘܚܪܬܐ 4 ܩܕܡܬܐ. ܐܝܓܗ ܗܕܟܐ ܒܥܕܢܐ ܕܣܝܕܢܝ ܕܝܢܐ ܕܐܢܐ ܗܡܙܘܡܢ. ܡܬܘܝܐ ܚܘܪܙܐ ܠFacebook، ܡܬܘܝܐ ܝܢܐ ܝܠ̈ܐ ܠFacebook، ܘܒܙܐ ܡܬܘܝܐ ܝܢܐ ܐܝܬܠܗ ܐܫܘܪ ܣܬ channel، ܐܦ ܐܝ ܗܡܙܡܝܬ̈ܐ ܕܝܝ ܡܬܘܝܐ ܝܢܐ ܬܡܐ، ܐܢܝ ܠYouTube. ܐܝܢܐ ܓܘ ܕܐܗܐ ܫܒܬܐ ܡܚܙܘܝܐ ܒܢܝ̈ ܐܘܡܬܝ 240,000، ܦܪܝܫܐܝܬ ܠܝܬ music channel 1. ܐܝ ܕܝܠܗ live ܒܚܙܝܐ ܝܢܐ. ܐܝܢܐ ܐܚܢܢ، ܝܥܢܝ، ܡܘܕܝ ܠܢ ܩܐ ܪܒܐ ܕܘܟܢ̈ܐ ܩܕ ܫܟ ܕܡܪܐ ܐܝܬܠܘܟܘܢ ܦܬܚܐ ܝܢܐ ܡܠܬ̈ܐ ܦܪ̈ܝܫܐ ܝܢܐ. ܦܬܚܐ ܝܢܐ ܟܕ ܐܝܬܠܘܟܘܢ documentary ܒEnglish ܟܠ ܕܝܬܘܢ ܡܬܘܝܐ ܐܢܝ ܘܒܥܝܐ ܐܫܘܪܝ ܝܠܗ، ܒܥܝ ܚܙܝ ܡܘ ܝܠܗ ܐܝܐ. ܠܐ ܝܢܐ ܩܕ ܐܬܘܪ̈ܝܐ ܕܝܘܟܘܢ، ܠܐ ܝܢܐ ܐܬܘܪ̈ܝܐ ܕܝܢ. ܝܥܢܝ ܡܠܬ̈ܐ ܐܚܪ̈ܢܐ ܦܬܚܐ ܝܢܐ ܚܕܟܡܐ ܒܠܟܐ ܦܠܓܐ ܣܥܬ، ܚܕ ܣܥܬ، ܚܪܬܐ ܒܕܒܪܐ ܝܢܐ، ܐܝܢܐ ܦܬܚܐ ܝܢܐ. ܣܒܒ ܟܠ ܕܘܟܢ̈ܐ ܡܨܝ ܚܙܝ ܠܗ. ܚܘܟܡܐ ܒܠܟܐ ܕܫܘܠܐ ܒܢܝ̈ ܐܘܡܬܝ ܒܚܙܝܐ ܝܢܐ. ܐܡܪܝܟܐ ܝܠܗ، ܝܘܪܘܦ ܝܠܗ، ܗܘ ܨܦܝܝ ܝܠܗ. ܒܢܝ̈ ܐܘܡܬܝ ܓܘ ܕܐܗܐ ܚܘܪܙܐ ܐܢܐ ܒܥܝܢ ܐܡܪܢ ܩܐ ܛܠܒܬܐ ܕܗܩܘܝܬ̈ܐ ܩܐ ܐܪܥܐ، ܐܢܐ ܗܡܫܐ ܝܠܗ ܨܒܘܬܐ ܩܐ ܕܫܬܐ ܐܫܘܪܬܐ، ܐܢܐ ܨܒܘܬܢ ܝܠܗ ܐܪܥܐ. ܐܪܥܐ ܕܝܠܗ ܙܘܒܛܢܬܐ. ܘܐܚܢܢ ܦܚܘܠܐ ܝܘܚ ܐܢܐ ܕܝܢܐ ܙܘܒܛܢܐ، ܐܝܢܐ ܐܚܪܢܐ ܘܐܬܝܢ ܕܝܢܐ ܩܛܝܠܢ ܘܦܪܝܡܢ، ܐܝܢܐ ܠܐ ܡܢܫܝܚ. ܩܡܘ؟ ܣܒܒ ܐܝܟ ܕܚܕ ܐܢܫܐ ܒܢܝ̈ ܐܘܡܬܝ ܕܝܠܗ ܒܩܛܠܘܟ، ܦܪܡܘܟ، ܥܓܘܙܘܟ، ܕܘܙ ܡܫܝܚܐ ܐܡܪ ܠܗ ܦܚܠܝܬܘܢ، ܐܗܐ ܕܘܙ ܝܠܗ. ܘܐܗܐ ܡܢܕܝ ܪܒܐ ܫܦܝܪ ܝܠܗ، ܝܥܢܝ ܕܦܚܠܬ ܐܢܝ ܕܥܒܝܕܐ ܝܢܐ ܓܢܗܐ ܒܝܘܟ. ܐܗܐ ܕܘܙ ܝܠܗ، ܨܦܝܝ ܝܠܗ ܩܕ ܡܢܫܝܚ. ܩܕ ܚܕܟܡܐ ܐܗܐ، ܝܥܢܝ، ܟܝܢ ܠܐ ܗܘܝܐ ܓܘܢ. ܐܝܢܐ ܠܐ ܡܢܫܝܚ ܡܘ ܥܒܝܕܐ ܝܢܐ، ܩܕ ܡܢܕܪܫ ܠܐ ܗܘܚ ܚܘܪܐ ܡܢ ܕܗܘ ܡܢܕܝ ܕܝܠܗ ܡܚܝܐ ܣܟܝܢܬܐ ܒܬܪ ܚܨܘܟ، ܩܪܒܢܬ ܒܝܗ. ܐܝܐ ܙܐ ܡܪܝܐ ܐܠܗܐ ܐܡܪܐ ܝܠܗ ܕܥܒܕ vigilant، ܕܥܒܕ ܗܫܝܪ. ܡܫܝܚܐ ܠܐ ܩܒܠ ܠܗ ܕܐܢܬ ܥܒܕ ܐܝܟ ܥܪܒܐ. ܚܕ ܡܢܗ ܡܚܝܐ ܗܘܐ ܚܕ ܓܗܐ ܣܟܝܢܬܐ ܓܘ ܚܨܘܟ، ܡܢܕܪܫ ܦܚܠܬ ܠܗ، ܡܢܕܪܫ ܒܬ ܐܬܬ ܡܚܬ ܠܗ ܟܣܠܗ، ܐܙܠ ܡܚܐ ܠܗ ܬܪܝ ܣܟܝܢܝܬ̈ܐ ܐܚܪ̈ܢܐ، ܘܡܢܕܪܫ ܐܝ ܠܐ ܗܘܝܐ. ܐܠܗܐ ܐܚܪܢܐ ܒܬܢܐ، ܐܢܐ ܠܐ ܡܬܚܡܘܢܐ ܐܘܐ ܐܘܢ ܒܪܝܘ ܐܢܐ. ܐܢܐ ܕܘܢ ܥܪܒܐ ܒܪܝܐ. ܐܠܗܐ ܝܗܒ ܚܝܠܐ ܕܥܒܕ ܡܣܬܪܢܘܬܐ ܩܐ ܓܢܘܟ. ܐܗܐ ܪܘܚܐ ܕܐܘܢ ܝܠܗ، ܐܘ ܝܗܒܠܗ ܩܬܘܟ ܣܠܡܬ، ܘܡܕܥܪܬ ܠܗ ܠܐܝܕܗ ܣܠܡܬ، ܕܐܟܝ ܕܝܠܗ، ܠܐ ܗܘܝܐ ܚܙܕܓܬ ܠܗ. ܠܐ ܥܒܕܬ ܕܫܡܢܝܘܬܐ ܡܢ ܕܗܘ ܐܢܫܐ، ܦܚܠܬ ܠܗ، ܐܝܢܐ ܠܐ ܥܒܕܬ ܕܘܣܬܘܬܐ ܙܐ ܚܕ ܡܢܕܪܫ ܡܢܗ. ܐܡܪܚ ܩܐ ܚܕ ܓܗܐ ܒܕܪܝ ܠܘܟ ܫܠܡܐ، ܫܩܠܬ ܠܗ ܫܠܡܐ، ܐܝܢܐ ܠܐ ܐܙܠܬ ܝܬܒܬ ܐܚܪܢܐ ܡܢܗ ܩܕ ܡܚܝ ܠܘܟ ܣܟܝܢܬܐ ܡܢܕܪܫ. ܐܗܐ ܝܠܗ، ܐܠܗܐ ܡܫܝܚܐ ܗܡܙܘܡܐ ܝܠܗ ܒܢܝ̈ ܐܘܡܬܝ، ܓܢܒܪܐ ܝܠܗ، ܒܕܐܢܝ ܐܝ logic ܕܡܫܝܚܐ ܐܝܬ ܠܗ، ܐܚܢܢ ܟܠܢ ܠܝܬ ܠܢ ܒܢܝ̈ ܐܘܡܬܝ. ܥܕܢܐ ܚܙܝ ܡܫܝܚܐ ܡܘ ܗܡܙܘܡܐ ܝܠܗ، ܘܒܡܬܠ̈ܐ ܪܒܐ ܟܐ ܗܡܙܡ ܗܘܐ. ܓܢܒܪܐ. ܐܝܬܢ ܐܚܪ̈ܢܐ ܒܢܝ̈ ܐܘܡܬܝ، ܐܢܐ ܩܐ ܕܝܝ ܐܡܝܪܗܘܢ، ܡܠܘܦܐ ܝܢܐ ܚܠܛܐ. ܩܐ ܛܘܦܣܐ، ܐܝܐ ܕܫܡܥܘܢ ܩܡܘ، ܩܐ ܫܡܥܘܢ ܟܐܦܐ، ܩܐ Peter، ܩܡܘ ܒܩܪܝܐ ܝܠܗ ܩܬܗ ܣܛܢܐ؟ ܠܐ ܝܠܗ ܩܕ ܫܡܥܘܢ ܝܠܗ ܣܛܢܐ. ܐܚܬܘܢ ܠܐ ܝܬܘܢ ܦܘܪܡܝܐ ܗܘܐ ܡܢܕܝ. ܩܐ ܗܕܟ ܒܥܝ ܐܢܫ̈ܐ ܡܚܠܛܝ ܐܢܫ̈ܐ. ܦܪܝܫܐܝܬ ܐܢ ܩܪܝ ܒܠܫܢ̈ܐ ܐܚܪ̈ܢܐ. ܐܠܗܐ ܟܐ ܐܡܪ ܩܐ ܣܛܢܐ، ܘܐܢܬ ܡܘܚܠܛ ܠܗ ܩܐ ܐܕܡ ܘܚܘܐ. ܐܢ ܕܐܡܝܪܗ ܥܒܘܕ ܚܠܡܬ، ܥܒܘܕܘܢ ܚܠܡܬ ܩܐ ܐܕܡ ܘܚܘܐ ܩܐ ܣܛܢܐ، ܩܐ ܕܐܗܐ ܣܛܢܐ ܐܡܝܪܗ. ܐܝܟ ܣܛܢܐ، ܩܐ ܕܐܗܐ ܡܠܐܟܐ ܐܡܝܪܗ. ܠܐ ܝܗܘܐ ܩܒܘܠܐ. ܘܗܠ ܚܫ ܠܗ ܐܢ ܕܡܘܚܠܛܐ ܝܠܗ ܘܚܪܬܐ ܐܠܗܐ ܐܚܪܢܐ ܟܐ ܡܘܪܐ ܠܗ ܡܢ ܠܦܬ ܕܐܗܐ ܐܪܥܐ ܘܐܘܦ ܩܐ ܐܕܡ ܘܚܘܐ ܠܐܟܐ. ܐܝܢܐ ܩܡܘ ܡܪܝܐ ܐܠܗܐ ܘܡܠܐܟ̈ܐ ܒܣܢܕܐ ܝܢܐ ܩܐ ܒܪܢܫܐ؟ ܝܗܒܠܗܘܢ ܫܪܥܬ، ܝܗܒܠܗܘܢ ܫܘܠܐ، ܝܗܒܠܗܘܢ ܩܢܘܢ̈ܐ، ܩܕ ܐܠܗܐ، ܚܙܝ ܣܛܢܐ، ܬܡܐ ܙܐ ܠܐ ܫܒܩܢ ܓܠܒܬ. ܩܡܘ ܐܠܗܐ ܐܬܐ ܠܗ؟ ܩܕ ܐܡܪ ܒܫܡܛܢ ܩܕܠܘܟ ܩܐ ܣܛܢܐ. ܠܕܐܝܐ ܐܪܥܐ ܙܐ ܠܐ ܫܒܩܢ ܓܠܒܬ. ܗܠ ܚܕ ܝܘܡܐ ܐܢܐ ܕܪܣܘܟ ܝܗܒܢܗ. ܐܝܐ ܝܠܗ mission. ܐܝܓܗ ܕܐܡܪ ܠܗ ܩܐ ܫܡܥܘܢ، ܘܐܢܬ ܐܡܪܬ ܐܢܐ ܡܢܝ ܝܢ؟ ܐܡܪܬ ܐܢܬ ܒܪܘܢܐ ܕܐܠܗܐ ܘܝܠܕܐ ܕܐܠܗܐ. ܐܝܐ ܝܠܗ ܥܓܘܒܐ، ܐܡܪ ܠܐ ܐܡܪܝܬܘܢ ܩܐ ܗܝܟ ܚܕ. ܚܪܬܐ ܐܡܪ ܠܗ ܗܕܟܐ ܒܬ ܗܘܝܐ ܘܠܕܐܗܐ ܗܝܟܠܐ ܒܢܐ ܘܝܘܡܐ ܕܬܠܬܐ ܒܬ ܩܐܡ، ܝܥܢܝ ܗܝܟܠܐ ܦܓܪܗ ܗܡܙܘܡܐ ܝܠܗ. ܐܝܓܗ ܫܡܥܘܢ ܐܡܪܗ ܠܐ، ܐܚܢܢ ܐܝܐ ܠܐ ܩܒܠܚ ܠܗ، ܝܥܢܝ ܐܗܐ ܠܐ، ܝܥܢܝ ܟܠ ܡܢܕܝ ܗܘܝܐ ܐܝܢܐ ܠܐ ܓܢܘܟ ܐܙܠܬ sacrifice ܥܒܕܬ ܠܗ. ܠܐܟܐ ܒܟܪܒܐ ܝܠܗ ܡܫܝܚܐ، ܠܐ ܝܠܗ ܒܟܪܒܐ، ܐܡܪ ܐܘܐ ܗܠ ܠܐ ܝܠܗ ܒܝܕܥܐ ܐܢܐ ܡܢܝ ܝܘܢ. ܠܐ ܝܘܬ ܒܐܡܪܐ ܐܢܐ ܒܪܘܢܐ ܕܐܠܗܐ، ܐܠܗܐ ܚܕ ܡܢܝ ܡܚܝ ܩܐ ܐܠܗܐ؟ ܐܢܐ ܒܫܒܩܐ ܕܣܛܢܐ ܓܠܒ ܥܠܝ، ܝܥܢܝ ܓܘ ܫܡܥܘܢ، ܐܝ ܥܕܢܬܐ ܓܘ ܡܘܚܐ ܕܫܡܥܘܢ ܡܐ ܥܒܪ ܣܛܢܐ. ܝܥܢܝ ܩܐ ܣܛܢܐ ܐܡܪܐ ܦܠܘܛ ܡܢ ܦܓܪܐ ܕܫܡܥܘܢ. ܠܐ ܝܠܗ ܫܡܥܘܢ، ܣܛܢܐ. ܣܛܢܐ ܥܒܪ ܓܘ ܫܡܥܘܢ. ܐܝܢܐ ܠܐ ܩܕ ܚܕ ܓܘܪܒ ܠܗ ܩܐ ܡܫܝܚܐ. ܐܝܬ ܐܟܐ ܬܪܝ ܙܐ ܚܕܟܡܐ ܬܠܡܝ̈ܕܗ، ܐܢܫ̈ܐ ܝܗܘܕܝ̈ܐ ܒܐܬܝܐ ܝܢܐ. ܝܗܘܕܝ̈ܐ ܒܝܕܥܝܬܘܢ ܐܝܬܠܗܘܢ ܥܕܬܐ ܕܓܢܗ، synagogue ܐܝܬܠܗܘܢ، ܢܒܝ̈ܐ ܐܬܝܐ ܝܢܐ، ܘܡܘܫܐ ܢܒܝܐ ܕܝܗ ܝܗܘܐ، ܘܕܘܝܕ ܡܠܟܐ ܘܫܠܝܡܘܢ ܡܠܟܐ ܘܢܒܝ̈ܐ ܐܚܪ̈ܢܐ ܐܚܪ̈ܢܐ ܡܢ ܐܠܝܐ ܘܐܚܪ̈ܢܐ ܐܚܪ̈ܢܐ ܐܚܪ̈ܢܐ. ܐܗܐ ܒܐܬܝܐ ܝܢܐ ܚܕܟܡܐ ܝܗܘܕܝ̈ܐ ܡܝܐ ܡܪ̈ܥܢܐ ܐܡܪܐ، ܐܚܢܢ ܩܐ ܬܠܡܝ̈ܕܘܟ ܡܠܘܦ ܠܢ ܕܝܗܘܐ ܐܢܫ̈ܐ ܡܪ̈ܥܐ، ܠܐ ܝܢܐ ܡܨܝܐ ܒܣܡܝ ܠܗܘܢ. ܩܐ ܡܫܝܚܐ ܐܡܪܢ، ܡܫܝܚܐ ܐܡܪ ܠܗ ܟܪܒܐ ܝܠܗ. ܐܡܪ ܠܗ ܗܠ ܐܝܡܢ ܐܢܐ ܒܬ ܗܘܢ ܡܢܘܟܘܢ ܐܚܬܘܟܘܢ ܝܐ ܐܘܓܚ ܒܟܠܬܐ ܘܠܐ ܡܗܘܡܢܬܐ؟ ܩܒܪ ܡܫܝܚܐ ܝܠܗ. ܡܘ ܝܠܗ ܡܥܢܝܐ ܕܡܫܝܚܐ؟ ܠܬܠܡܝ̈ܕܗ؟ ܗܠ ܐܝܡܢ ܠܐ، ܩܡ ܟܡܐ ܥܕܢܐ ܗܘܐ ܠܗ ܡܢ ܬܠܡܝ̈ܕܗ؟ ܬܙܐ ܗܘܐ ܫܘܪܝܬܐ mission ܡܢ ܕܗܘ ܝܘܡܐ ܕܚܠܘܠܐ، ܗܘܝܬܐ ܠܗ ܬܪܝ ܫܒ̈ܬܐ ܒܬܪ ܕܚܠܘܠܐ. ܠܐ، ܠܐ ܝܠܗ ܒܬܠܡܝ̈ܕܗ ܗܡܙܘܡܐ، ܬܠܡܝ̈ܕܗ ܡܣܟܢ̈ܐ ܬܙܐ ܕܝܢܐ ܒܝܠܦܐ ܕܝܢܐ ܡܢܗ. ܐܘ ܒܝܕܥܝܐ ܝܠܗ ܦܢ ܐܢܫ̈ܐ ܙܒܘܢ̈ܐ ܝܢܐ. ܗܡܙܘܡܐ ܝܠܗ ܐܡܪܐ ܩܬܘܟܘܢ ܐܨܠܐ ܝܗܘܕܝܐ. ܐܢܐ ܟܡܐ ܒܝܢܝ ܡܪܝ ܚܠܝܐ ܐܠܘܟܘܢ، ܟܡܐ ܒܫܢ̈ܐ ܕܫܢ̈ܐ ܐܢܐ ܩܬܘܟܘܢ ܝܘܢ ܢܡܘܣܐ، ܝܘܢ ܩܢܘܢܐ، ܝܘܢ ܕܕܝܪܝܬܘܢ ܠܦܬ ܠܓܒܐ ܕܐܠܗܐ ܕܝܝ ܘܗܡܢܝܬܘܢ ܒܝܝ، ܗܠ ܗܠ ܝܬܘܢ ܗܡܘܢܐ، ܗܠ ܒܪ ܒܝܫܘܬܘܟܘܢ ܝܬܘܢ. ܩܐ ܥܠܡܐ ܝܗܘܕܝܐ ܐܡܪ ܠܗ. ܩܐ ܥܠܡܐ ܠܐ ܝܗܘܐ ܗܡܘܢܐ. ܐܝܢܐ ܩܕ ܐܡܪ ܒܠܟܐ ܙܘܕܐ ܒ1000 ܫܢ̈ܐ ܐܢܐ ܡܢܘܟܘܢ ܝܘܢ، ܐܬܘܢ ܗܕܟܐ ܗܡܙܘܡܐ ܝܬܘܢ. ܐܗܐ ܝܠܗ ܡܪܢ ܡܫܝܚܐ. ܘܪܒܐ ܕܘܟܢ̈ܐ ܐܚܪ̈ܢܐ ܒܢܬܝ ܡܫܝܚܐ، ܝܥܢܝ، ܥܓܒܢܐ. ܟܠ ܕܩܝܕ ܒܝܗ ܒܬ ܐܟܠ ܠܗ. ܦܐ ܝܐ ܝܡܗ، ܐܝܟ ܕܐܘܟܘܢ ܕܗܘܝܐ ܚܫܐ ܡܠܘܦܐ ܠinternet ܫܘܠܐ ܝܡܐ ܐܗܐ ܝܗܘܐ ܚܪܒܐ. ܘܥܠ ܟܪܬܝܟܐ ܡܚܝܐ ܘܒܚܕܝܐ. 7 ܫܢ̈ܐ، 72 ܝܪ̈ܚܐ ܝܗܒܠܗ ܒܝܬ ܚܒܫܐ ܩܬܗ. ܩܐ ܕܗܘ ܗܢܕܘܝܐ. ܘܗܘ ܠܐ ܝܗܘܐ ܐܢܐ ܡܫܝܚܝܐ ܙܐ ܗܢܕܘܝܐ. ܡܘܩܝܬܐ ܕܐܕ ܡܫܝܚܐ. ܐܢܐ ܐܣܢ shock ܗܘܝܢ ܐܡܪܝ. ܚܕܝ ܠܝ ܙܐ ܩܕ ܚܕ ܕܝܢܐ ܐܗܐ ܩܛܥܬܐ ܥܒܝܕܐ ܠܗ. ܗܐ، ܐܚܢܢ ܒܚܝܐ ܓܘ ܚܕ ܐܬܪܐ ܡܫܝܚܝܐ. ܕܘܙ ܡܥܒܪܢ ܠܚܕ ܡܫܠܡܢ̈ܐ ܗܢܕܘܝ̈ܐ، ܡܥܒܪܢ ܡܢ ܟܠ ܬܘܕܝܬ̈ܐ ܐܪܬ. ܒܝܕܥܝܐ ܕܚܘܟܡܐ ܝܠܗ. ܪܗܡ ܡܚܙܘܝܐ ܝܢܐ ܠܟܠܗ. ܐܝܢܐ ܠܐ ܝܠܗ ܡܥܢܝܐ ܕܐܬܬ ܩܝܬܬ ܒܡܫܝܚܐ ܠܐܟܐ ܓܘ ܚܕ ܐܬܪܐ. ܐܙܠ ܓܘ ܗܢܕܘܣ، ܩܐ ܛܘܦܣܐ ܚܕ ܡܫܝܚܝܐ، ܐܚܢܢ، ܐܢܐ، ܐܠܝܣ ܝܠܕܐ، ܐܙܠܢ ܓܘ ܗܢܕܘܣܬܢ ܩܝܬܢ ܒܚܕ ܬܒܝܪܬܐ ܫܘܠܐ ܦܪܡܝ ܠܝ. ܣܒܒ ܐܢܝ ܗܡܢܝ ܒܬܒܝܪܬܐ، 300 ܐܠܗ̈ܐ ܐܝܬܠܗܘܢ ܗܢܕܘܝ̈ܐ. ܝܐ ܐܙܠܢ ܓܘ ܒܘܕܝܐ ܩܝܬܢ ܒܐܠܗ̈ܐ ܘܩܝܡܝܬ̈ܐ. ܒܛܠܝ ܠܗ. ܐܙܠ ܓܘ ܡܫܠܡܢ̈ܐ ܐܬ ܗܡܙܡܬ ܒܝܢ ܠܕܝܢܐ ܫܘܠܐ ܒܩܛܠܝ ܠܗ. ܩܐ ܠܐܟܐ ܠܐ ܝܢܐ ܒܩܛܠܘܟ ܗܡܙܡ، ܓܘ ܓܕܐ ܗܡܙܡ، ܡܢ ܫܒܒܘܟ ܗܡܙܡ، ܐܢܐ ܠܐ ܗܡܢ ܒܡܫܝܚܐ، ܟܝܦܘܟ ܝܠܗ. ܐܝܢܐ ܚܘܫ ܐܬ ܡܠܦ ܒܐܘܪܚܐ ܕinternet ܘܡܠܦܢܘܬܐ ܕܚܠܛܐ ܘܪܩܘܕ ܘܫܘܪ ܘܟܪܬܝܟܐ ܡܚܝ ܗܢܕܘܝܐ. ܪܫܗ ܒܫܫܐ ܠܐ ܓܒ، ܐܢܐ ܗܢܕܘܝܐ ܐܝܬܠܗܘܢ ܚܕ لهجة ܕEnglish ܪܒܐ ܡܟܚܟܢܬܐ. ܡܒܝܘܢܐ ܗܘܐ أصله ܠܐ ܝܗܘܐ ܕܗܢܕܘܣܬܢ ܕܘܙ، ܐܝܢܐ ܝܗܘܐ ܕMauritius Island. ܐܢܐ ܐܝ ܓܙܪܬܐ ܕMauritius ܝܠܗ ܓܘ East South Africa، ܒܢܡܬܐ ܠܝܡܐ ܝܠܗ. ܡܦܠܐ ܠEast ܕSouth Africa. ܠܐܟܐ ܝܠܗ، ܐܝܓܗ ܒܝܕܥܝܐ ܝܠܗ ܒܢܡܬܝ ܐܚܢܢ ܐܬܘܪ̈ܝܐ ܐܘ ܚܪܒ ܗܫܪ. ܐܢܝ ܕܠܐ ܝܕܥܝ ܠܐ ܥܒܪܝ ܓܘ ܕܐܢܐ ܫܘܠܢ̈ܐ. ܠܐ ܐܙܠܝ ܩܪܝ ܡܢ ܟܬܒܐ ܕܠܐܟܐ ܘܠܐܟܐ ܡܘ ܝܠܗ ܟܬܝܒܐ ܘܦܠܢ ܡܘ ܟܬܝܒܐ ܝܠܗ، ܡܢ ܐܝ ܛܠܝܢܐ ܡܘ ܟܬܝܒܐ ܝܠܗ ܘܝܘܢܝܐ ܡܘ ܟܬܝܒܐ ܝܠܗ، ܐܗܐ ܚܒܪܐ ܕܦܘܠܘܣ ܫܠܝܚܐ ܡܘ ܟܬܝܒܐ ܝܠܗ، ܟܬܝܒܐ ܝܠܗ ܩܘܙܠ ܩܘܪܛ. ܐܢܝ ܡܢܝ ܝܢܐ؟ ܐܢܢܩܝܐ ܝܠܗ ܡܫܝܚܐ ܡܪܢ، Christ، ܓܢܒܪܐ، ܡܠܟܐ ܕܡܠܟ̈ܐ. ܝܡܗ، ܒܪܘܚܐ ܕܩܘܕܫܐ ܐܝܢ ܕܝܠܗ ܒܐܘܪܚܗ، ܝܠܗ ܚܪܒܬܐ. ܘܐܝ ܣܒܘܢ ܘܐܬܘܪܝܐ ܝܠܗ، ܪܘܫ ܡܫܢܬܐ، ܒܒܐ ܕܡܪܬܝ ܡܪܝܡ. ܝܡܗ ܝܗܘܕܝܬܐ ܝܠܗ. ܠܐܟܐ ܝܠܗ ܩܐ ܗܕܟ ܐܚܟܝ ܒܢܡܬܝ ܐܢܫ̈ܐ ܕܝܢܐ virtuous، ܝܥܢܝ ܐܢܫ̈ܐ ܐܝܬܠܗܘܢ virtuous، ܝܥܢܝ ܐܝܬܠܗܘܢ moral ܚܝܠܢܐ، excellent morality، ܣܠܡܬ ܝܢܐ، ܫܪܝܪ̈ܐ ܝܢܐ، upright ܝܢܐ، ܟܠܝ ܫܩܝ ܝܢܐ، ܐܢܐ ܐܚܟܝ ܡܨܝ ܝܕܥܝ ܠܗ complete freedom. ܘܝܢܐ capable ܝܢܐ، ܡܨܝܢ̈ܐ ܝܢܐ ܕfreedom، ܕܚܐܪܘܬܐ. ܗܪܙܠ، ܬܝܘܕܘܪ ܗܪܙܠ ܓܢܒܪܐ ܕܝܗܘܕܝ̈ܐ. ܐܕܝܐ Prime Minister ܕܝܣܪܝܠ ܒܬܝܒܐ ܝܠܗ ܓܘ parliament، ܘܠܗ ܡܪܝܫܘ ܡܘܕܝ ܝܠܗ ܠܓܘܝܕܐ. ܗܪܙܠ. President ܕܝܣܪܝܠ ܬܝܒܐ ܝܠܗ. ܡܘ ܝܠܗ ܘܠܗ ܡܪܝܫܘ ܓܘ office؟ ܗܪܙܠ. ܫܟܠ ܗܪܙܠ. ܓܘ ܟܠ مدرسة، ܓܘ ܟܠ ܕܘܟܢ̈ܐ، ܟܠ university ܓܘ ܝܣܪܝܠ. Military barracks. ܩܡܘ؟ ܝܗܘܐ ܚܕ virtuous ܐܢܫܐ. ܟܠܝܠܐ ܐܠܗ. ܠܐ ܕܓܠܐ، ܠܐ ܝܠܗ تاجر، ܠܐ ܝܗܘܐ ܚܕ ܚܪܒܐ ܐܢܫܐ. ܘܠܐ ܝܗܘܐ ܕܓܘܠܐ. ܒܪ ܒܒܐ، ܐܝ ܐܪܥܐ ܕܝܗܘܕܝ ܝܗܘܐ ܕܝܢ ܝܗܘܐ ܚܕ سموداير ܡܢ ܗܘ ܘܩܘܒܠ ܠܗܘܢ. ܩܡ 67 ܒܢܡܬܝ ܩܘܒܠ ܠܗܘܢ. ܠUnited Nations ܐܝܓܗ ܕܫܘܬܐܣ ܗܘܐ ܠܗ ܒܢܡܬܝ، 15 ܫܢ̈ܐ ܫܘܬܐܣ ܠܗ، ܚܪܬܐ ܐܡܝܪܗܘܢ ܝܗܒܚ ܠܗ ܦܠܓܐ ܦܠܓܐ ܐܚܬܘܢ ܥܪ̈ܒܝܐ. ܣܙܓ ܚܙܝ. ܝܗܘܕܝ̈ܐ ܣܙܓܪܗܘܢ ܦܠܓܐ ܦܠܓܐ. ܥܪ̈ܒܝܐ ܠܐ، ܠܐ، ܒܕܪܚ ܠܗܘܢ ܓܘ ܝܡܐ. ܕܪܝ ܠܗܘܢ ܩܬܝ ܓܘ ܝܡܐ؟ ܠܐ. ܚܙܝܡܘܢ ܐܢܫܐ ܐܝܬܠܗ ܩܝܪܬ، virtuous. ܐܝܬܠܗ virtuous، ܝܥܢܝ ܒܢܡܬܝ ܥܢܕܟ، ܐܢ ܐܠܗܐ ܝܢܐ. Morality، ܠܐ ܝܠܗ ܫܚܬܢܐ، ܚܕ ܐܢܫܐ ܨܦܝܐ، ܚܕ ܐܢܫܐ ܠܐ ܝܠܗ ܓܢܒܐ، ܚܕ ܐܢܫܐ ܠܐ ܝܠܗ ܩܨܚܟܝ، ܚܕ ܐܢܫܐ ܝܠܗ ܨܦܝܐ. ܐܗܐ ܡܢ ܐܠܗܐ ܝܠܗ. ܝܥܢܝ ܡܠܐܟ̈ܐ ܙܐ ܡܢܗ ܝܢܐ. ܣܛܢܐ ܠܐ ܥܒܪ ܓܘܗ، ܩܡܘ ܥܒܪ ܓܘܗ؟ ܠܐ ܡܨܝ ܓܪܒܝ ܠܗ. ܠܐ ܥܒܪ ܓܘ trials. ܒܠܟܐ ܕܪܒܐ challenges ܚܝܐ ܓܘ ܚܝܘܗ. Normal، ܝܥܢܝ ܡܫܝܚܐ ܙܐ ܚܙܐ ܠܗ challenges. ܐܠܗܐ ܐܬܐ ܠܗܘܢ ܠܐܟܐ ܡܘ ܥܒܕ ܠܗܘܢ؟ ܠܐ ܡܨܝܘܬܐ ܠܗܘܢ. ܠܐ ܡܘܫܡܥ ܠܗܘܢ. ܠܐܟܐ ܗܠ ܗܕܟܐ ܩܐ ܛܠܒܬܐ ܕܗܩܘܝܬ̈ܐ ܒܢܝܬܘ ܚܐܪܘܬܐ ܓܕܐ ܐܡܪܢ ܐܕܝܐ، ܩܡܘ ܐܡܪܢ ܐܢܐ ܩܕܝܫܘܬ ܡܪܝ ܣܟܘ؟ ܗܐ، ܡܪܝ ܣܟܘ ܐܫܘܪܝܐ ܝܠܗ. ܘܠܝܬܘ ܝܠܗ. ܘܐܝܬܠܗ ܡܨܝܬܘ ܕܗܡܙܡ. ܡܢܝ ܝܠܗ ܒܪܘܢ ܒܒܘܟ ܩܬܘ ܐܡܪ ܠܐ ܐܝܬ ܠܘܟ ܗܘ ܕܗܡܙܡܬ ܒܘܬ ܚܐܪܘܬܐ؟ ܟܠܗ ܫܩܝܠܐ ܝܢܐ ܗܘ ܠܐ ܫܩܠ. ܝܥܢܝ ܐܝ ܩܕ ܐܝ ܟܣܬܐ ܕܪܙܐ ܡܘܝܐ ܠܗܘܢ. ܘܡܪܝ ܣܟܘ ܘܐܚܢܢ ܐܬܘܪ̈ܝܐ ܟܠܝ ܚܕ ܓܪܓܐ ܐܚܪܝܐ، ܐܚܢܢ ܙܐ ܚܕ ܛܣܐ ܒܐܝܕܢ. ܪܙܐ ܦܘܠܝ ܠܗܘܢ ܩܘܪܕܝܐ ܘܥܪܒܝܐ ܠܘܝܕܠܐ ܘܡܫܠܡܢ̈ܐ. ܐܚܢܢ ܚܕ ܛܣܐ ܚܪܬܐ ܐܡܪܐ ܠܝܬܢ ܬܪܝ ܕܢܬ ܠܝܬ ܦܝܫܐ ܗܝܟ ܡܢܕܝ. ܩܬܘܟܘܢ ܩܡܘ ܝܠܗ ܐܚܬܘܟܘܢ ܘܪܕܐ ܝܬܘܢ؟ ܗܕܘܙ ܐܡܪ ܐܚܢܢ ܘܪܕܐ ܝܘܚ. ܠܐ، ܡܪܝ ܣܟܘ ܐܡܪ ܐܚܢܢ ܟܬܘܐ ܝܘܚ. ܡܪܬ ܐܒܘܗ ܡܣܟܢܐ ܕܐܠܝܣ ܝܠܕܐ ܐܡܪ ܐܚܢܢ ܟܬܘܐ ܝܘܚ. ܩܡܘ ܗܘܚ ܘܪܕܐ؟ ܠܟܝ ܐܢܫ̈ܐ ܗܩܘܝܬ̈ܐ. ܠܐ ܐܚܢܢ ܒܪܝܐ ܕܐܠܗܐ ܝܘܚ. ܐܝ ܐܪܥܐ ܕܝܢ ܝܠܗ. Welcome ܓܘ ܕܗܝ ܐܪܥܐ ܚܝܡܘܢ، ܒܢܝ ܠܘܟܘܢ ܒܝܬܘܟܘܢ، ܐܝܢܐ ܐܚܢܢ ܡܘܕܝ؟ ܒܝܕܥܝܐ ܕܚܐܪܘܬܐ ܒܢܡܬܝ ܡܢ، ܐܢܐ ܚܕ ܓܗܐ ܗܡܙܡܢ ܦܩܐ، ܒܓܘܓܐ ܓܘ jungle، ܦܩܐ، ܡܘܝܕܠܗ، ܚܕ ܬܪܝ ܡܢܝܗܝ ܢܦܠ ܠܗ ܓܘ ܚܕ ܩܘܢܝܐ، ܐܝܟ ܩܘܢܝܐ ܒܪܝܙܐ. ܐܝܢܐ ܪܒܐ. ܗܕܟܐ ܐܢܐ ܦܩ̈ܐ ܒܢܕܝܐ ܝܢܐ ܩܕ ܦܠܛܝ ܠܗ، ܠܐ ܡܨܝ ܦܠܛܝ. ܬܪܝ ܢܦܝܠܐ ܝܢܐ ܓܘܗ. ܐܝܓܗ ܐܢ ܦܩ̈ܐ ܐܚܪ̈ܢܐ ܕܝܢܐ ܠܚܕܪ̈ܘܢܐ ܕܗܘ ܩܘܢܝܐ، ܕܗܘ well، ܕܗܘ بئر، ܥܪܒܝܐ ܐܡܪܝ، ܕܘܪܐ ܓܪܓܘܪܐ، ܩܠܐ ܪܡܐ ܒܕܪܝܐ ܒܝܗ، ܠܐ ܫܪܫܘ ܓܢܘܟܘܢ، ܠܐ ܡܨܚ ܐܬܚ ܗܝܪܚ ܠܘܟܘܢ، ܘܠܐ ܡܨܝܬܘܢ ܝܣܩܝܬܘܢ، ܟܡܐ ܕܒܢܕܝܐ ܝܬܘܢ، ܠܐ ܦܠܛܝܬܘܢ، ܗܠ ܕܡܝܬܝܬܘܢ، ܦܘܫܘܢ ܬܡܐ. ܐܚܪܢܐ ܩܒܠܘ ܠܗ، ܚܕ ܡܢܝܗܝ ܩܘܒܠܐ ܠܗ، ܬܣܠܡ ܠܗ، ܡܝܬ ܠܗ. ܗܘ ܐܚܪܢܐ ܠܐ ܝܠܗ ܒܟܠܝܐ، ܐܢܐ ܗܠ ܓܪܓܘܪܐ ܝܢܐ، ܐܘܦ ܫܠܠ، ܫܠܠ، ܫܠܠ. ܗܘ ܠܐ ܬܝܡܘ، ܗܘ ܗܠܐ ܒܘܫ ܓܪܘܒܐ ܝܠܗ ܩܕ ܢܕܐ، ܢܕܝ ܠܗ، ܢܕܝ ܠܗ، ܒܠܐ ܦܠܛ ܠܗ. ܚܪܬܐ ܦܘܪܡܝ ܠܗ ܘܟܪܐ ܘܠܐ، ܨܦܝܝ ܘܟܪܐ ܘܠܐ ܡܘܫܡܥ ܠܗ، ܩܕ ܗܘ ܐܡܪܐ ܦܘܫ ܬܡܐ ܗܠ ܡܝܬܬ. ܐܝܓܗ ܐܚܢܢ ܙܐ ܡܪܝ ܣܟܘ، ܐܚܢܢ ܟܪܐ، ܡܪܝ ܐܚܢܢ ܟܪܐ، ܐܚܢܢ ܠܐ ܡܨܝܬܚ ܩܕ ܐܚܢܢ ܗܩܘܬܐ ܠܐ ܗܘܝ ܠܢ. ܥܠ ܕܗܘ ܡܢܕܝ ܗܠ ܠܐ ܫܡܥܚ. ܐܪܥܐ ܕܐܒܗ̈ܬܢ ܗܝܓܗ ܠܐ ܗܘܝ ܠܢ ܗܩܘܬܐ. ܐܪܥܐ ܐܚܢܢ ܗܘܝ ܠܢ. ܡܘ ܒܬ ܗܘܝܐ ܚܕ ܕܘܟܐ ܙܥܘܪܬܐ، 200 ܟܝܠܘܡܬܪ، 150 ܟܝܠܘܡܬܪ ܦܬܘ، ܝܥܢܝ ܚܕ ܦܠܓܐ ܠRhodes Island ܐܚܢܢ ܡܪܚܛܚ ܠܗ. ܡܘ ܒܬ ܗܘܝܐ؟ ܠܐ ܝܘܚ ܦܠܘܛܐ ܡܢ عراق. ܠܐܟܐ ܐܝܟ ܕܗܘ ܦܩܐ ܟܪܐ. ܐܢܝ ܐܡܪܐ ܠܐ، ܠܐ، ܩܡܘ ܝܠܗ، ܘܗܠ ܗܕܟܐ ܚܝܡܘܢ ܐܝܟ ܐܡܘܬ̈ܐ، أقليات، ܚܘܕܒܪܢܘܬܐ ܘܟܦܘܠܝܬܐ ܘܣܝܦܐ ܕܐܚܪܢܐ. ܠܐ، ܗܕܟܐ ܠܐ، ܗܘ ܒܒܐ ܡܝܬܐ ܝܠܗ ܐܚܪܢܐ. ܐܗܐ ܕܘܢܝܐ ܠܐ ܝܠܗ ܐܚܪܢܐ. ܕܐܟܝ ܕܦܠܝܐ ܠܗܘܢ ܬܡܐ ܐܢܓܠܣܢܝ̈ܐ ܫܘܠܐ ܩܐ ܐܚܪ̈ܢܐ، ܩܐ interest ܕܓܢܝܗܝ. ܠܐܟܐ ܐܘܦ ܙܐ ܐܝܬ ܗܘܐ ܚܕ ܐܢܫܐ ܝܣܩ ܗܘܐ ܠܕܐܢܐ ܛܝܪ̈ܢܐ، ܛܝܪ̈ܢܐ ܬܢܐ ܓܠܠ̈ܐ ܒܢܘܢܬܝ ܟܡܐ ܦܠܚܝ ܠܗܘܢ ܩܐ ܕܪ̈ܡܢܢܐ، ܚܕܟܡܐ ܡܢܝܗܝ. ܗܝܓܗ ܚܙܕ ܗܘܐ ܡܢ ܕܐܢܝ ܓܠܠ̈ܐ ܛܘܪܐ، ܠܒܠ ܗܘܐ ܠܗܘܢ ܩܐ ܕܐܢܝ ܥܛܪ̈ܐ، ܕܘܟܢ̈ܐ ܙܒܢ ܗܘܐ ܠܗܘܢ. ܘܐܢܝ ܡܒܪܙܝ ܗܘܐ ܠܗܘܢ ܩܕ ܡܦܠܚܝ ܗܘܐ ܠܗܘܢ ܩܐ ܐܢܐ، ܩܐ medicine. ܐܗܐ ܫܘܠ ܗܘܐ ܡܣܟܢܐ. ܣܝܩܐ ܝܠܗ، ܣܝܩܐ ܠܛܘܪܐ، ܚܙܐ ܠܗ ܠܚܕ ܩܘܪܒܐ ܕܚܕ ܩܝܐ، ܘܠܘܠ ܕܘܠܗ ܚܕܟܡܐ ܬܠܓܐ ܗܠܐ ܠܐ ܝܢܐ ܦܫܝܪ̈ܐ. ܐܝܢܐ ܕܘܢܐ ܐܢ ܐܚܪܢܐ ܪܒܐ ܪܡܐ ܛܘܪܐ ܣܝܩܐ ܝܠܗ. ܚܪܬܐ ܐܝܢܐ ܕܘܢܐ ܚܕ ܛܠܐ ܢܦܝܠܐ. ܬܡܐ ܚܕ ܕܗܘ ܩܝܐ. ܡܝܐ ܒܨܠܝܐ ܟܟܐ ܟܟܐ ܕܚܕ ܢܝܚܐ ܒܢܝܚܐ ܡܢ ܕܐܢ ܛܦܦ̈ܐ ܕܬܠܓܐ. ܐܝܢܐ ܚܙܐ ܠܗ ܐܕܝ ܗܘܐ ܠܐ ܝܠܗ ܒܥܪܩܐ، ܠܐ ܝܠܗ ܒܪܚܛܐ، ܠܐ ܝܠܗ ܒܚܓܠܐ. ܕܘܠܗ ܗܕܟܐ ܪܫܗ ܡܘܡܕܡܩ ܒܐܩܠܬ̈ܗ، ܠܐ ܬܐ ܐܩܠܬ̈ܗ ܫܦܝܠܐ، ܘܐܩܠܬ̈ܗ ܕܒܪܝܐ ܙܐ ܫܡܝܛܐ. ܕܡܝܚܐ ܝܠܗ ܠܟܝܣܗ. ܐܝܢܐ ܕܘܠܗ ܪܒܐ ܣܠܡܬ، ܓܫܘܩܐ ܝܠܗ ܒܕܐܗܐ ܐܢܫܐ. ܓܘܪܒ ܠܗ ܐܢܫܐ ܙܘܕܐ ܩܪܒܢ ܒܝܗ. ܐܗܐ ܛܠܐ ܐܚܟܝ ܥܝܢܗ ܡܓܘܓܐ ܝܠܗ ܓܫܘܩܐ ܪܫܗ. ܚܪܬܐ ܫܘܪܐ ܠܗ ܐܗܐ ܐܢܫܐ ܥܓܘܒܐ ܒܐܡܪܐ: ܐܗܐ ܕܐܟܝ ܒܐܟܠܐ ܝܠܗ؟ ܕܐܟܝ ܝܠܗ ܣܠܡܬ؟ ܕܐܟܝ ܒܠܝܠܘ̈ܬܐ ܕܝܒܐ ܘܐܪܝܐ ܘܢܫܪܐ ܠܐ ܝܢܐ ܦܪܦܘܛܗ؟ ܡܘ ܝܠܗ ܚܡܘܝܐ ܩܐ ܕܐܗܐ ܐܢܫܐ؟ ܩܐ ܕܐܗܐ ܛܠܐ ܡܩܠܝܬܐ ܕܝܠܗ ܠܐܟܐ ܕܘܪܒܢܐ ܠܐ ܡܨܐ ܓܘܓ. ܗܬܝ ܗܘܐ ܚܕܟܡܐ ܨܠܐ ܠܗ ܚܕܟܡܐ ܪܚܩܐ، ܟܠܐ ܠܗ، ܚܙܐ ܠܗ ܚܕ ܩܠܐ ܕܚܕ ܓܪܩܡܬܐ ܕܝܠܗ. ܐܡܝܪܗ: ܐܗܐ ܡܘ ܩܠܐ ܕܐܪܝܐ ܝܠܗ؟ ܗܘ ܠܒܗ ܒܩܝ ܠܗ، ܐܡܝܪܗ: ܐܬܐ ܠܗ ܐܪܝܐ ܩܕ ܐܟܠ ܩܐ ܕܐܗܐ ܛܠܐ. ܐܗܐ ܐܢܫܐ ܥܪܩ ܠܗ، ܥܪܩ ܠܗ، ܛܘܫܝܐ ܠܗ ܓܢܗ ܒܬܪ ܚܕ ܐܝܠܢܐ. ܕܡܝܚ ܠܗ ܬܡܐ ܡܨܝܘܕܐ. ܠܐ ܡܨܐ ܥܪܩ ܒܙܘܕܐ ܩܕ ܐܪܝܐ ܠܐ ܪܚܛ ܒܬܪܗ. ܐܬܐ ܠܗ ܐܝܢܐ ܕܘܠܗ ܕܒܝܩܐ ܚܕ ܕܐܢܐ ܗܝܘܢ ܕܢܝܪܝܐ ܛܘܪܐ ܘܐܪܝܐ ܡܘܝܐ، ܕܘܠܗ ܩܘܛܩܛܐ ܠܗ ܘܦܪܝܛܐ ܠܗ ܘܕܘܠܗ ܒܐܟܠܐ ܐܪܝܐ. ܚܪܬܐ ܡܘܝܐ ܠܗ ܟܡܐ ܩܛܥ̈ܐ ܡܢ ܥܘܛܡܐ ܕܗܝ، ܩܘܛܩܛܐ ܠܗ، ܡܘܝܐ ܠܗ ܩܡ ܦܘܡܐ ܕܐܗܐ ܛܠܐ، ܩܕ ܐܗܐ ܛܠܐ ܐܟܠ. ܪܡܘܫܘ ܠܡܪܝܐ ܐܠܗܐ. ܐܪܝܐ ܙܐ ܝܠܗ defenseless ܝܠܗ ܡܣܟܢܐ. ܠܐ ܝܠܗ ܒܩܛܠܗ ܘܠܐ ܝܠܗ ܒܫܒܩܐ. ܐܢܐ ܫܘ ܓܒܪ ܡܣ، ܐܘܐ ܗܘܐ ܠܗ ܒܢܛܪܐ. ܐܘܐ ܗܘܐ ܠܗ ܐܪܝܐ. ܐܪܝܐ ܗܘܐ ܠܗ ܩܐ ܕܐܗܐ ܒܡܝܐ ܐܟܠܬܐ ܙܐ. ܐܝܬܐ ܟܣܝ ܡܪܝ ܣܟܘ ܡܢܕܪܫ، ܩܡܘ ܓܪܓ ܐܚܢܢ ܗܘܚ ܛܠܐ، ܐܝܟ ܕܗܘ ܛܠܐ ܐܩܠܬܢ ܘܐܝܕܬܢ ܫܡܝܛܐ، ܐܚܪܢܐ ܡܐܟܠܝ ܠܢ؟ ܓܢܢ ܗܘܚ ܐܪܝܐ ܥܒܕܚ ܨܝܕܐ ܐܝܟ ܟܠ ܐܡܘܬ̈ܐ، ܘܗܘܚ ܕܘܣܬ̈ܐ ܡܢ ܐܪ̈ܝܐ ܐܚܪ̈ܢܐ. ܚܙܝ ܩܘܪܕܝܐ ܢܝܚܐ ܒܢܝܚܐ. ܥܪܩ ܩܐ ܓܢܗ. ܐܡܝܪܗ ܠܐ، ܐܢܐ ܒܣ ܐܚܪܢܐ ܗܘܢ ܗܕܟܐ ܕܡܝܟܐ ܘܦܬܝܚܐ ܘܐܩܠܬܝ ܘܐܝܕܬܝ ܫܡܝܛܐ. ܐܬܝ ܐܚܪ̈ܢܐ ܡܝܬܝ ܠܝ ܪ̈ܚܡܐ، ܐܟܠܬܐ. ܝܢ ܢܛܪܝ ܠܝ ܟܣ ܓܢܝܗܝ. ܘܟܠ ܕܐܢܝ ܒܥܝ ܦܪܡܝ ܠܝ، ܫܒܩܝ ܠܝ. ܝܐ، ܐܢܐ ܟܣܝ ܗܕܟܐ ܓܪܓ ܐܬܢ ܡܢ ܣܘܕܢܝ ܗܡܙܡܢ. ܘܐܢ ܚܕ ܓܗܐ ܠܐ ܒܥܝܬ، ܐܡܪܬ ܠܗ ܐܘ ܪܝܓܢ ܐܠܝܣ ܝܠܕܐ، ܐܘܢ ܒܗܩܘܟܘܢ ܦܠܛ. ܟܠ ܐܢܐ ܦܘܠܝܛܝܩܐ ܕܥܝܪܩ ܘاستخبارات ܕܥܝܪܩ ܘاستخبارات ܥܪܒܝܐ ܡܝܬ ܠܗܘܢ ܓܘ ܟܠܣ ܕܐܠܝܣ ܝܠܕܐ، ܘܣܗܕ̈ܐ ܗܘܝ ܐܬܪ̈ܘܬܐ ܢܘܟܪ̈ܝܐ، ܐܢܝ ܒܫܩܠܝ 0، ܐܠܝܣ ܝܠܕܐ point، ܡܐ score ܬܐ point. ܟܣܝ ܠܝܬ ܒܝܕܥܝܐ ܡܘ ܐܝܬ ܠܐܟܐ، ܓܘ ܕܐܗܐ خزينة. ܐܢ 88 ܝܘܡܐ. ܠܐܟܐ ܝܠܗ ܦܠܘܚܘܢ. ܦܠܘܚܘܢ. ܠܐ ܝܬܘܢ ܥܒܝܕܐ ܒܕܥܒܪ، ܐܕܝܐ ܥܒܘܕ ܠܗ ܫܘܠܐ. ܠܐ ܙܕܝܡܘܢ. ܓܢܢ ܗܘܚ ܐܪܝܐ ܘܥܒܕܚ ܨܝܕܐ. ܘܓܢܢ ܚܪܬܐ ܡܚܠܚ ܩܐ ܐܢܫ̈ܐ ܫܦܝܠܐ ܐܚܪ̈ܢܐ. ܗܝܪܚ. ܐܝܟ ܕܗܘ ܐܪܝܐ ܚܙܝ، ܗܝ، ܐܝܟ ܕܗܘ ܫܦܝܠܐ ܗܝܘܪܐ. ܟܠܝܬܐ ܝܠܗ ܠܩܝܪܐ ܕܟܣܝ. ܐܢܫ̈ܐ، ܘܐܢܬ ܐܝܬ ܚܕ ܐܢܫܐ ܕܥܘܡܪܐ. ܓܗܐ ܗܡܙܡܬܘܟ ܓܘ ܥܘܡܪܐ ܕܐܡܪܘܟ ܐܢܐ ܠܢܓܝܢ ܗܘܐ، ܒܣܡܐ ܓܢܘܟ ܟܣܝ. ܐܢܐ ܗܡܘܢܐ ܐܢܬ ܝܘܬ. ܠܐ ܓܪܒܬ. ܘܐܢܐ ܠܐ ܝܘܢ ܒܙܕܥܝܐ، ܕܘܙ ܝܠܗ، ܐܢܬ ܠܐ ܙܕܥܬ. Exactly ܟܣܝ دقيق. 100 ܓܘ 100، ܐܝܟ ܟܠܝܬܐ ܕܡܫܝܚܐ ܠܐ ܙܕܥ ܠܗ. ܐܝܟ ܟܠܝܬܐ ܕܡܪܝ ܨܒܥܝ. ܘܐܚܪ̈ܢܐ ܐܝܬܢ ܓܢܒܪ̈ܐ ܓܘ ܥܕܬܢ. ܘܓܘ ܐܘܡܬܢ ܡܠܝܟ̈ܐ ܫܘܠܐ. ܐܘܦ ܙܐ، ܐܝܟ ܟܠܝܬܐ ܕܡܪܝ ܒܢܝܡܝܢ، ܐܝܟ ܟܠܝܬܐ ܕܡܪܝ ܝܫܘܥ ܫܡܥܘܢ. ܡܙܒܛܐ ܠܘܟ. ܗܡܙܡܬܘܟ ܥܪܒܝ ܗܡܙܘܡܐ ܙܐ ܩܕ ܫܡܥܝ ܨܦܝܝ ܥܒܕ ܠܘܟ. ܐܝܢܐ ܐܣܦܪ ܡܪܝܘܣ conference، ܡܪ ܐܗܐ conference ܝܠܗ خاص ܩܕ ܐܚܢܢ ܓܪܓ ܗܘܐ ܠܢ إقليم ܐܫܘܪ. ܚܙܝ ܟܣܝ ܐܝܕܢ ܕܩܪܬ ܠܗܘܢ ܥܪܒܝܐ، ܩܐ ܕܘܪܫܐ، ܩܐ ܚܕ، ܝܥܢܝ ܐܝܟ ܕܝܢ ܚܕ ܨܚܨܝܬܐ، جس النبض، ܥܪܒܝܐ ܚܙܬ ܠܗ ܡܘܠܗ ܘܩܘܪܕܝܐ ܘܬܘܪܟܡܢ̈ܐ، ܒܚܙܝ ܬܘܪܟܝܐ ܪܒܐ ܠܐ ܡܚܒܝ ܠܘܟ، ܠܐ، ܩܘܪܕܝܐ ܪܒܐ ܠܐ ܡܚܒܝ ܠܘܟ. ܓܘ ܕܐܗܐ question. ܐܝܢܐ ܥܪܒܝܐ ܒܡܚܒܝ ܠܘܟ ܒܙܝܕܝ. ܪܒܐ ܒܣܢܕܝ ܠܗ ܩܨܬ. ܐܗܐ ܝܠܗ ܟܣܝ. ܫܬܩܐ ܠܐ ܝܠܗ ܨܦܝܝ. ܐܚܪܢܐ ܡܘ ܒܫܬܩܝܬܘܢ، ܡܘ ܦܝܫܐ ܝܠܗ؟ ܡܢ ܕܐܢܐ ܚܘܪܙܐ ܡܢܝ ܩܡܘ ܐܚܢܢ ܟܪܒܝܫܐ ܝܘܚ. ܡܙܝܕܝ ܠܢ، ܡܙܝܕܝ ܠܢ، ܡܙܝܕܝ ܚܕ ܦܪܡܝ ܠܢ، ܝܐ ܡܪܚܝ ܠܢ. ܐܗܐ ܡܘ ܝܠܗ؟ ܐܝܢܐ ܐܚܪܢܐ، ܘܠܐ ܛܠܒܬ ܐܢܐ ܟܘܪܣܝܐ ܘܫܘܠܐ ܓܘ ܥܝܪܩ. ܠܐ ܒܥܝܬ ܠܗ. ܩܐ ܕܐܢܐ ܐܬܝܬ ܡܥܒܪܐ ܓܘ ܚܘܟܡܐ. ܝܥܢܝ، ܗܘܝܐ مساواة، ܐܘܦ ܐܚܢܢ، ܝܥܢܝ، ܐܝܟ ܩܕܪ ܕܐܢܫ̈ܢ ܡܘܪܚ، ܠܐ ܒܥܝܬ، ܐܢܬ ܫܩܘܠ ܐܩܠܝܡܐ. ܐܢܬ ܟܢܬ ܝܘܬ ܐܬܘܪܝܐ، ܐܢܝ ܫܩܘܠ ܠܗܘܢ. ܡܩܘܡ إقليم ܐܫܘܪ. ܘܚܙܝ ܕܘܠܬܐ ܡܢ ܕܘܢܝܐ ܟܣܝ. ܘܚܙܝ ܗܝܪܬܐ. ܚܕ إقليم ܡܫܝܚܝܐ. ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ ܒܠܡܬܝ، ܚܕܝ ܦܨܝܚܐ ܗܘܝܬܘܢ، ܘܗܠ ܚܘܪܙܐ ܒܬ ܗܠ ܒܫܠܡܐ، ܦܘܫܘܢ ܒܫܝܢܐ.